ମୁଇ ଏକା ମୁ ବାଟେ ରେବି, ଆମର ଗର ରେଙ୍ଗା ମିସ୍ତ୍ରୀ ସମାନ ପଚ ବାଟେ ରେସି। ବସ ବୁଡ଼ା ନଇଲେ, ହାଲେ ଦେଖାନି କନି ଦିନ, ହାଲେ ଦେଖନି ମୁନୁଷ ହେଇକରି ଗଟେ ହାଲେ ଦିନ ମୁ ବାଟେ ରେତାକ ତ। ପଚ ବାଟେ ଏକା ରେସି। ହଇ ବାବୁ, ହେ ଭାଇନା, ହାଲେ ଆମର ଗର ମୁନୁଷକେ ମିଶା ଦେଖି ଦେଖାନି, ହେ, କନି ଦିନ ହାଲେ ପଚ ବାଟେ ଏକା ରେସି ଭାଇନା। ମୁନୁଷ ମନର କଥା ଡାଣ୍ଡେ ବାରି କଥା ହେବା ତ ମାଝି ମନ ଜିତି ଗଲା ନି। ଏ ବୁବା, ଏ ବୁବା, ତମର ମୁନୁଷ ମନ ତ ସତୀ ସୀତା ଲଗ ରେ ବା। ନାଇଁ, ନାଇଁ, ତମେ ବଡ଼ ସତୀ ସୀତା। ୟା, ଦେଖି ଦେଖ ଭାଇନା, ଝିକିମିକି ଯାଇଛେ। ତୁ ଆଲତି ଇଟା ଟୋପି ଦିରା, ତୁ ଆଲତି ଇଟା। ନାଇଁ ନା ବଲି। ଏ ଭାଇନା, ଆଜି ଆମର ରେଙ୍ଗା ମିସ୍ତ୍ରୀ ଆସ କି ନା? ସେ ନଇଲେ ମୁଇ, ମୁଇ ନଇଲେ ସେ। ହାଲେ ଦେଖନି ଗଟ ପିଲା ଗଟେ କଜରେ ବାଲି ମିଶାଇସି, ମସଲା ମିଶାଇସି ବଲବି। ହାଇ ମୋର ଟିକିଆ ଦେଖନି, ତୁଇ ତ ଆଚୁସ, ମୁଇ ଏର କୋନ ପିଲା କତେ ରେବି, ପିଲା ନାଇଁ ନି ବଲସି। ସମାନ ଏ କାମ ମସଲା ମିଶାଇ ମିଶାଇ ମୋର ଆଟା ପିଠି ସମାନ ଦୁଖି ଗଲାନି ରେ। ମୋର ମା ଜାନ, ମୁଇ କାଇ ବଲି କରି କରବି? ହାଲେ ମାଇଜି ଟୋକି ଲଗାଇ କରି ଏତେ କାମ କରବି ମୁଇ? ଏତେ କାମ କରବି ଏଠି? ହେ? କିଏ କରୁଛି ତ ତୁଇ ନା କଲେ? ଓଇ ମା, ଓଇ ଭାଇନା, କେତେ କାଲେ ମୁଇ କାମ କରବି? ହେ? ଆଜି ଆସ କି ନା? ଆଜି ତ ଆସ। କାଇ କରବି? ସେ ନଇଲେ ମୁଇ, ମୁଇ ନଇଲେ ସେ। ଆଜି ଆଇଲେ କାଇ କରବି? କାଇଟା କରବି, ଗୋଡ଼ା ଛେକବି। ହଁ, କାଇଟା ବଲିস ନି? ହାଲ ଦେଖନି, ଆସ ନି ସନେ। ହାୟ, ସନେ ତ ଆସ। ହୋଇ ରେ ରେଙ୍ଗା। କାଇ ସାରୁକନ୍ଦାର ରେଙ୍ଗା, ବେଲଚା ହେଇରଲା ଡଙ୍ଗ ଡଙ୍ଗା। କୋନ୍ତି ଯାଇରଲିସ ରେ? ବେଲଚା ଚୁଟାଇବାକ ଯାଇରଲି। କାରତି? ବେଲଚା ଚୁଟାଇବାକ କାରତି ଯିବି? ହଁ? ତୋର ଆୟା ଲଗ ଯାଇରଲେ ହେତାକ ବେ। ଓଇ କାରତି ଯାଇରଲିସ ବେଲଚା ଚୁଟାଇବାକେ? କମାର ସାଲେ ଯାଇରଲି। ଏନ୍ତି ବଲ ନା ଏ। ବେଲଚା ଚୁଟାଇବାକ ଯାଇରଲି ବଲବୁ। ନହେଲେ କାଇଟା ଚୁଟାଇବାକ ଯିବି ତ? କମାର ସାଲେ ଯାଇରଲି ବଲବାର। ସେଟା ତ କହିଲିନି, ବେଲଚା ଚୁଟାଇବାକ ଗଲେ କୋନ୍ତି ଯିବାର ସେ ଜାନୁସ ତ, ଜାନି କରି ଆରି ମକେ ଉଲ୍ଟା ପଚାରତେରଲେ। ଓଇ ବେଲଚା ଚୁଟାଇବାକ ତ ଗଲିସ, ହେ? ମୋର ଗାମଲା ଦୁଇଟା ଅଛି, ସେଟା ନେଲେ ନା ଏତା ବେ ଚୁଟାଇ ଆନତୁସ ବେ। ବୁଡ଼ି ଗଲା କମଲା। ହଁ? ତୋରଟା ମିଶା ସବୁ ଫଟଲା। କାଇଟା? ହେ? କାଇଟା? ଗାମଲା ଫଟଲା ବଲଲିନି। ଓ, ନାଇଁ ରେ, ତୋକେ ତ ନେ ବଲି ବଲି କେତେକ ଦିନ ହେଲା ନା ନେଲିସ ନି, ତୋର ସଙ୍ଗେ ଆନ ପାରି ନାଇଁ ନି। ହେ? ସଙ୍ଗାଇବି ତୋକେ। ତୋକେ କେତେକ ଦିନ ଲେ କହିଲିନି, ପିଲା ଗୋଟେ କଜ ରେ, ପିଲା ଗୋଟେ କଜ, ଆମର ମିସ୍ତ୍ରୀ ଲଗେ ବାଲି ମିଶାଇସି ବଲବି ଅଛି। ସମାନ ନା ବଲେ ତିନଟା ଟୋକି ମନକେ ବିଡ଼ାଇ ଦେଲି ଆଚିସ କି ନାଇଁ? 12ଟା ଅଧେ ନହେଲେ ଘଣ୍ଟେ ବେଲେ ଆଇଲାଇନି। ସମାନ ତିନ ପଲେ ଡାବୁ ଆକା ଦେଶ ଟିକେ। ସେଟା ନୁହେଁ କମଲା। ହଁ? ପିଲା ଖଜାଇଲୁସନି। ହଁ। କେନ୍ତା କରି ସାହୁକାର ହେବୁ ଆମେ? ୟା। ନାଇଁ, ତୋର ସଙ୍ଗେ ଡାବୁ ଗଛେ ବେଲେ ତ ଗୁ ଖାଇ ଦେଲୁସନି। ଏନ୍ତି କରଲୁ ସେ ଆଦେ ବୁବୁ ଗାଁ ରାଇ ଯୋଡ଼ିର ବିର୍ଜି ବାନ୍ଧଲା ବର୍ଷେ ସମାନ ନା କନି ତୋକେ ଆର ଗୋଟ ବନାଇ ଦେବି ବଲଲୁସ। ହାର ନାଇଁ, ଆରେ ବାର ନାଇଁ, ଖାଇଟା ନାଇଁ ନି। ସେଟା ନୁହେଁ, ସେଟା ନୁହେଁ, ଇତି ଲକ ରୁଣ୍ଡାଇ ତୋର ସଜେ ଲକ୍କେ ଆକେ ଡାବୁ ଦେଇତରେ ବାର। ହଁ? ଆମେ ଡାବୁର ପାଇଁ ବୋଲେ ଗୁ ଖାଇ ଦେବାର ଅଛି କମଲା। ଏ ବୁବା, ଡାବୁ ଗଛ ବୋଲେ ତ ଗୁ ଖାଇ ଦେଲିସ ନି, ମକେ କେବେ କାଇଟା କରିଦେଲି ଆଚିସ କି? ସେନ୍ତି ପିଲା ଖଜାଇଲୁସ, ଆ ଦେ, ଆଇ, କାଇ ନାଉ ତାର ନାଉ ମୂର୍ଖ ମନ୍ତ୍ରୀ। ହଁ। ତି 3000 ମାଗଲା ଆରି ଉଠତେ ଉଠଲା କି ନାଇଁ? ଓଇ ରେ, ତାର ବାଞ୍ଜା ଗରେ ଗାଲା ଆଚେ, କେତେ ମିଶା ଆଇଲେ ଦେସି ବେ। ସେନ୍ତି ନାଇଁ, ସେନ୍ତି ନାଇଁ। କାଇଟା ଲୋକକେ ପୋଷବାକେ ଏମ କାମ କରତେ ରେ? ନାଇଁ, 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 ତୁଇ ତିନିଟା ଗୋଟେ ପିଲା ମିଶାଇବୁସ କି ନାଇଁ କହନି? ପିଲା ମିଶାଇବାଟା ମିଶାଇ, ତୁକ ଯେ ଡାବୁଲ ଲସ ହେଇସି ବୋଲି କରି ମୁଇଁ ନିଜେ କଷ୍ଟ ପଡଲିନି, ତୁଇ କାଇ ପିଲା ଖୋଜଲୁସ ନି? ହେଲ ନା ଖୋଜୁସ ନି? ନାଇଁ, ଦରକାର ନାଇଁ। ତୋର ମନ ତେବେ, ମୁଇଁ ଏ ଦେ ପାରଲା ଦିନେ କରବି ଆର ନ ପାରଲା ଦିନ ନାଇଁ ତେବେ। ଇଏ, କମଲା। ହଁ? ପିଲାର କଥା ଛାଡ ଯେ। ହଁ। ଟକି ମନ କେଡେ ବେଲକେ ଆଇବେ? ଟକି ମନ ଆସେତ ନାଇଁ ତା ରେ। ଟକି ମନ ଆସତ ନାଇଁ ତା? ହଁ, ଆସେତ ନାଇଁ ତା। ହଁ, ଡାବୁ ନେଲା ବେଲେ ସମାନ ଥୁକ ଲଗାଇ, ଥୁକ ଲଗାଇ, ବେଲା ବେଲି ମାଗବାଇ ଆର ନେବାଇ, କାମ ଆଇଲା ବେଲେ ସୁସ୍ଥ କରି ଆଇବାଇ। ଓଇ ରେ, ମୁଇଁ କାଇଟା ଅର ଗରେ ଡାକେ ଯିବି ଯେ। ଇଏ କମଲା, ଟକି ମନ ଆଇଲାର ନାଇଁ ଆଲେ। ହଁ। ଗୋଟେ କାମ କରୁ କମଲା। କାଇ କାମ କରିବୁ, ଦିନକେ ତ କାମ କରି କରି ଟାକି ଗଲିନି। ସେଟା ନୁହେଁ। ହଁ? ନୂଆ ଯୋଜନା ଗୋଟେ ବାହାର କରୁ ବୋଲିନି। ନୂଆ ଯୋଜନା? ହଁ, ହଁ। ଇଏ କାଇ ସେ ପରତୁମ ପରତୁମ କାଳିଆ ଯୋଜନା। ହଁ। ଏବର ଛାଡଲେ ସୁଭଦ୍ରା ଯୋଜନା। ଏବେ ସୁଭଦ୍ରା ଯୋଜନା ସମାନ ତିନ କିସ୍ତି ଲେଖା ଛାଡଲା, ତାରପର ଡାଇରେକ୍ଟ ବନ୍ଦ କରିଦେଲା। ସେ ଯୋଜନା ନୁହେଁ ରେ କମଲା। ହଁ? ଆମର ମାଇଜି ମୁନୁସର ଯୋଜନା କହିଲିନି। ୟୋ, ଏ ରେଙ୍ଗା, ହଁ। ଆମେ ତ କାଇ ଦିନେ, କୋନି ଦିନେ ମିଶା ଆମର ଯୋଜନା ନା ଚଲାଇଲୁ ଯେ। ହଁ, ହଁ। କାମ କରି ଯିବାର, ସଞ୍ଜ ହେଲେ ସରି ରାନ୍ଧା ବାଢା କରବାର, ଖା ପିଆ ଆଇକରି ପେଟାଙ୍ଗରା ଶୋଇ ଦେବାର। ସେଟାକେ ଏକା ମୁଇଁ ହେତା ଆଇଲିନି। ହଁ। ଘରେ ଗଲେ ମିଶ ତ ଥାକି ରେବାର ଇସି କି ନାଇଁ? ହଁ। ଯାର ବାଟେ ସେ, ଯାର ବାଟେ ସେ କି ନାଇଁ? ସେଟାକେ ମୁଇଁ ହେତା ଆଇଲିନି। ଏ ଟକି ମନ ଆଇବା ଯାକ ଛନେ। କାଇଟା ବୋଲଲିସ୍ ନି? ଟାଇମ ପାସ କରଲେ ହେତାକ ବୋଲଲିନି। ହେ? Time pass. ହଁ, ତୋକେ ଏ କାମ ନି ଆଏ, ଟାଇମ ପାସ କରସି ଆଚେ। ଇତି ଲୋକ ନଇଲେ କାଇ ଦୁଇ ଲୋକ କେନ୍ତା କରି ତୁଇ ଏକଲା ମସଲା ମିଶାଇ କରି ଦେଇ ପାରୁସ୍ କି? ହଁ, କେବେ ନା ଦେବି ତୋକେ, ସବୁଦିନ ତ ମୁଇଁ ଏକା ମସଲା ମିଶାଇ କରି ଦେବି ଆଚେ। ହଁ, ନାଇଁ ଦେଲୁସ୍ ନି, ସେ ମସଲା ଏକା ଦେଲୁସ୍ ନି ବେ। ଓଇ ରେ, ଏଇଟା କତ ଆଜିକାଲିର ମିସ୍ତ୍ରୀ ମନକେ ବିଶ୍ୱାସ ନାଇଁ ବୋଲି କରି ମୁଇଁ ତୋର ମାଇଜି ଏଇ କରି ତୋର ଲଗେ ଲେବର କାମ କରବି ଆଚି। ହଁ। ହେ, ଆରେ ଉଜା ମିସ୍ତ୍ରୀ ମନ ଜାନୁସ୍ କି ନାଇଁ? ହଁ। ହେ, ମାଇଜିକେ ଛାଡି କରି ସମାନ ମିସ୍ତ୍ରୀ କାମ ଯିବେ, ତିନଟା ଲେବର ମିଶାଇ ରେ ଭାଇ। ନା, ସେଟା ତ ଜାନୁସ୍ କମଲା। ହଁ, ସେଟା ପାଇଁ ବୋଲି କରି ମୁଇଁ ମାଇଜି ଏଇ କରି ତୋକେ ନା ଛାଡି ରେ। ହଁ। ଏ କାମ କରସି କିଆ? ଇଟା ବଇବାକେ ଆଇବି ବୋଲଲାନି। ନାଇଁ, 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 ଇଟା ବଇବାକେ ଚାଚେ ବୋଲେ ନାଇଁ। ଇଏ କମଲା। ଆଲ କାଇ କା ତାଲ ବେଗି କ, ଟକି ମନ ଆଇବେ ବେ। ଫଟାଫଟ ସରାଇ ଦେଉ ନାଇଁ କି? ହଁ। ମୁଇଁ କାଇଟା ବୋଲତେ ରେଲି ବୋଲେ। କାଇଟା ବୋଲତେ ରେଲି? ଜଡ଼କି ବେଲେ ଆଲ ଘରେ ଗଲେ ତିନ ପଲି ଆକି ନାଇଁ, ଇତି ଆଲ ସରାଇ ଦେଉ ବୋଲତେ ରେଲି। ହଁ, ଆଲ କାଇଟା ଆଲ କୋ କାଇ? ଇଏ ଦେ। ହଁ। କମଲା। ହଁ। ତୋର ସେ ଫୁଟକା ଫୁଟକା ଗାଲକେ, ତୋର ଗୁଡ଼ାକୁ ରେତବା ଟଣ୍ଡକେ। ଏ ମା। ମୋକେ ଦେଖଲେ କେନ୍ତା କେନ୍ତା ଲାଗଲାନି କମଲା। ଯା, ଯା, ଦେଖନି ଆଲେ ଏବେ ସମାନ ଦିଣ୍ଡା ଟେଙ୍ଗ, ଦିଣ୍ଡା ଦାଙ୍ଗଡ଼ା ପରା ଏଇସି ଆଚେ। ପିଲା ଟକି ହେଲା ଆଚତ କି? ପିଲା ଟକି ଯଦି ଏଇ ରେ ତାଇକ ବୋଲେ ନାତି ନାତରା ଦେଖତିସ୍ ବେ। ନାଇଁ, ସେଟା ଠିକ କଥା ଆକା ଯେ। ହଁ। ସି ପଲାନା କା ବାହାର କରିଲି ଆଚି ମୁଇଁ। ହାଲେ? କାଇଟା ଆଲ ବେଗି କୋ କାଇ? ଏଟା କେତେ ମସିହା ଚାଲଲା କମଲା? ଏଟା? ହଁ, ହଁ। 2025 ତ ବୁଡଲା। ହଁ। 2024 କୁ ଉବକଲା ଆଚେ ରେ। 2026? ହଁ। 2026? ହଁ। ମକେ ତ 2012 ବେଲରଟା ମନେ ପଡଲାନି। ୟା, 2012 ବେଲେ, ହଁ, ଏତେ ଦିନା ଦିନର କଥା। ହଁ, ସେଟା କହିଲିନି ମୁଇଁ। ଫାଟଲା ସାଇକଲ ମିଶା ଧରି କରି ତୋର ଲଗେ ଆଇତେରଲି କି ନାଇଁ? ଓଇ କାଇ? ଚେନ୍ ଛିଡଲା ସାଇକଲ। ଚେନ୍ ଛିଡଲା ସାଇକଲକେ ମିଶା ଉଡଗୁଡାଇ ଦେଲେ ସମାନ ଆମର ଘରେ ଖେଟତେରଲି। ଖେଟତେରଲୁ। ହଁ, ମୁଇଁ ମିଶା ନାକରା ନାକରା ସମାନ ଗାରିଆ ଗଡ ଧରି କରି ଯୋଡ଼ି ବାଟେ ବାରତେରଲି। ହଁ। ସେଟା କରି ଏତା ହେଲେ ଏସି କି ରତ ରେଙ୍ଗା। ନାଇଁ କମଲା। ହଁ। ସେଟା କା କହିଲିନି। ହଁ। ର ରେ, ଟକି ମନ ଯାଅ ତାର ଶୁନ ଭାଇ। ଆଲ କାଇଟା ଆଲ କୋ? ଇଏ, ଆମର ସେ ହିରୋ ଗୋଟେକ ରେଲା ଯେ। ହଁ। କୋନ ହିରୋ କି? କୋନ ହିରୋ? ଅନୁଭବ, ଅନୁଭବ। ହଁ, ଅନୁଭବ, ଅନୁଭବ। ସେ ହିରୋ ପରତୁମ କାଇ ସିନେମା କାଡିରେଲା ଆଲ କଇ ଦେଖାଲେ। ପରତୁମ? ହଁ, ହଁ। ପରତୁମର ସିନେମା ମୁଇଁ ମାତର ଦେଖଲି ରେ, କାଇଟା କାଇ ସିନେମା? ହଁ। ହଁ, ଅନୁଭବର ପରତୁମ ସିନେମା ହେଲା I love you. Same to. Oh no. Yes. ଆଉ ଏ ରେଙ୍ଗା, ହଁ। କାଇ ସିନେମା ବୋଲି ମୁଇଁ ଉଲ୍ଟା କହିଲି କେନ୍ତା ରେ? ସୁଟେ କଇଲୁସ। ଅନୁଭବର ସିନେମା କାଇ ସିନେମା? ମକେ ପଚାରଲେ ତ କଇବି। ଓଇ କାଇ, ଅନୁଭବର ସିନେମା କାଇ cinema? I love you. Oh my God. Yes. ସେଟା ଏକା ବାର କରିରେଲି କମଲା। କମଲା। ରେଙ୍ଗା। ଇଏ କମଲା।